मिंगलावा शिं डीपीपीयू में तंजाये में ना किंशन आईटी ना सोया दरी ने गुस्सु सीटिंग से पिवारो में शिं सिकाइंग टाइम मिंगे में ने मा सेवा चांग चिवा बेगो सिकुसे लारे सिकाउंसिये सिचांग हा डिसमाला सनीये ने नीले सननाई वुंचिंगा चाप्या मैंसे टकाई खयालो सिकाउंसी टपा कुनसे चोते सोंपी अम्याप्या စစ်ကောင်စီတပ်တွေရဲ့စစ်ကြောင်းကိုနေကလေးနေရာခွဲပြီးဂျာပြမိုင်းဆွဲတိုက်ခိုက်လိုက်တာကြောင့်90ကျော်သေပြီးအများပြားဒဏ်ရာရရှိသွားကြတာ။ကျန်တဲ့အယောက်20ကျော်ကတော့အဲဒီနာကလာပို့ရွာမှာဝင်ရောက်တပ်ဆွဲနေကြောင်းကနီပြည်သူကာကွယ်ရေးတပ်ဖွဲ့ စကန်တိုင်းမြို့မျိုးနယ်ဝေးပင်တော်ကျေးရွာနယ်ဖုံးမင်းကြီးကင်းကျေးရွာကြားမှာလဲဒီဇင်ဘာလ2ရက်နေ့မွန်းတဲပိုင်းမှာစစ်ကောင်စီတပ်သားတွေစီးနင်းလိုက်ပါလာတဲ့20ခုနှစ်စီးပါရေတန်းဂျားပြတ်တိုက်ခိုက်ခံရတယ်လို့သိရပါတယ်စစ်ကောင်စီရင်တန်းလာတော့မိုင်းလေးလုံးအရင်ခွဲပြီးမှတစ်ဖက်ပွင့်ပြောင်းနှလုံးနဲ့ပြစ်ခတ်တိုက်ခိုက်ခဲ့ရမှာကားမစီးပြက်စီးသွားပြီး ကားပေါ်ပါတဲ့စစ်ကောင်စီတပ်သားတွေအသေးပြောက်များနိုင်ကြောင်းဘလက်အီဂယ်ဒီဖ ens ဖော့စ် MMU တာဝန်ခံကအတည်ပြုပြောဆိုပါတယ်ဒီတိုက်ခိုက်မှုကိုဘလက်အီဂယ်ဒီဖ ens ဖော့စ် MMU အဖွဲ့ကဦးဆောင်ပြီးမြင်းမူလျှက်စီးပျောက်ကြားအဖွဲ့ PDF မြန်မာမဟာမိတ်ငါဖွဲ့ကပူးပေါင်းလှုပ်ဆောင်ခဲ့တာဖြစ်တယ်လို့သူကဆက်လက်ပြောပြပါတယ်ရှင်ပြည်တွင်းမှာတိုက်ပွဲဝင်နေကြတဲ့ PDF နဲ့ CDM ရဲဘော်တွေအတွက်ချက်ပို့တက်သားတွေဖြစ်ကြီးပယောက်မြန်မာပြည်သားတွေကကြိုးစားလုပ်ကိုင်နေကြတယ်လို့တောင်ကိုရီးယားနိုင်ငံရောက်ဝေဥကျွန်လှည်စနာပြသူတွေကပြောဆိုလိုက်ပါတယ်မာတူတင်ဆက်ထားပါတယ်ရှင်ဟုတ်ကဲ့ပါ ဒီနေ့ကျင်းပတဲ့ကိုရီးယားနိုင်ငံချန်ဝမ်မြို့ဆန္ဒပြပွဲမှာကုလူပြောလိုက်ကြတာပါ။ဒါပေမဲ့ဒီနေ့ကဒီနေရာကြီးအကောင်လုံးပဲပေါ့နော်။စိတ်ထဲမှာကြပါဘူး။ဒါပေမဲ့ဆိုတော့ဒီပါဒီမှာဒီပါမှာနိုင်ငံမှာရောင်းနေတဲ့နိုင်ငံသားတွေအကောင်လုံးကထပ်ပိုင်ပေါ့နော်။ဟုတ်ပါဘူး။ဒီကြိုးတာလေးပုံလုံးကိုထပ်ပတ်မှုကြောင့်ဒီစပေါ်တွေကလည်းတည်ရှိနေပါတယ်။နောက်တစ်ခုကကြတော့ဒ
ကျင်းပဖို့အတွက်ဘုံဘုံတို့ဒီဘက်ကိုကျင်းပရင်ကျင်းပါတယ်။တောင်ကိုရီးယားရောက်မြန်မာတွေဟာအပတ်စဉ်ကြတာပရင်းနဲ့တနင်္ဂနွေနေ့တိုင်းဆန္ဒပြနေကြတာလည်းဖြစ်ပါတယ်။ကျွန်တော်တို့ကမြန်မာစုံလိုက်တိုက်ပွဲဝင်ရမှာဖြစ်တဲ့။ကြာရတောင်ဝင်ရတယ်ကျွန်တော်တို့ကလည်းလက်ရှိမှာကျွန်တော်တို့ကထောက်ပံ့ရေးတပ်သားဘုံလို့ကျွန်တော်တို့ကစကောရင်းလုပ်တဲ့ကထောက်ပံ့ရေးတပ်သားမြန်မာပြည်
ကျွန်တော်ကိုရီးယားနိုင်ငံမှာစစ်အာဏာရှင်အမတရားကြီးဆုံးပြီးတော့အကြမ်းဖက်ရဖြစ်တဲ့ကိုဒီစစ်အာဏာရှင်အမြဲတမ်းကြားကြာဆုံးရတဲ့ကိုကိုရီးယားနိုင်ငံရောက်မြန်မာနိုင်ငံနားပြတဲ့အတူကျွန်တော်တို့ဒီဆန္ဒထုတ်ဖို့ပေါ်ပြီးပြပါတာပြပါတယ်ဒါကြောင့်စစ်အာဏာရှင်ပြောကြရည်အဓိကဖြစ်ပါတယ်ကိုရီးယားတို့ဖြစ်တဲ့အတွက်ကိုအားလုံးပေါ်ကြမှာစောင့်ကြပါအရေးတော်ဘုံအောင်ရမီ PDF ကိုစီဒီအမ်ကိုဆိုဒီဘက်လူတွေထောက်ပြရတဲ့ပုံမှာစီဒီအမ်ကိုပဲအားရမဆိုင်နိုင်တော့လဲအတွက်ကြောင့်မလို့PDF ကဖြစ်နေတဲ့ကြောင့်မလို့နှစ်ခုစလုံးကရည်သူညီမျှဖြစ်သွားတဲ့အတွက်ကြောင့်မလို့ပေါ့နော်စီဒီအမ်တော့ကိုလည်းတချို့ဟိုစီဒီအမ်ဝန်ထမ်းတွေအတွက်ကိုလည်းထောက်ပြနေမှာလိုအပ်ချက်တွေဖြစ်ဖြစ်ပေါ်ခဲ့တယ်ပေါ့နော်လိုအပ်ချက်တွေဖြစ်သွားခဲ့တယ်ဒီစီအမ်ပေးခ
ကျွန်တော်တို့ကတော့ဒီပါကလူတွေကတော့ကိုတက်နိုင်သလားမီးစက်တွေကိုတော့ဒီပါလူတွေကစီဗီယန်အတွက်ကိုစပေါ်တေ့ရှင်းလုပ်နေပါတယ်ပီဒီအက်ကိုလည်းကိုယ်မီးစက်ရအတွက်ကိုစပေါ်တေ့ရှင်းလုပ်ပေးနေပါတယ်ရှင်တိုက်ပွဲမှာဟာလေကျေးဇူးတင်ပါတယ်ရေတော့ဘုံအောင်ရမီကျေးဇူးပါ
कोरिया ने गाले डेमोक्रेसी ये ठोक खन निरा मो अगुलो सना ब्यावरी सीगा निरा वा खम्या चनो माउंटू बा မြန်မာ့ຫນွေဦးတွန်လှရေးအတွက်ရမွန်ခွေရှာပွဲတော်ကိုဂျပန်နိုင်ငံတိုကျိုမြို့ရဲ့လူစီကားရာရှင်ချူဂူရှိခပူခိချိုရက်ကွက်မှာဒီဇင်ဘာလ12ရက်ကຫນွေဦးပွဲတော်အမည်နဲ့ကျင်းပခဲ့ပါတယ်တိုကျိုຫນွေဦးပွဲတော်ကိုမြို့တော်ဝန်ဟာမစ္စတာယိုရှိနိုဖူဂျီနာဝါနဲ့အထက်လွှတ်တော်မှမစ္စတာအိုချီပါရှိမီချီဟီရိုရိုကဖွင့်လှစ်ပေးခဲ့ပြီးအန်ယူဂျီအစိုးရလူသားချင်းစာနာထောက်ထားရေးနဲ့ ဒေါက်တာဝင်းမြတ်အေးကအမတ်စကားဗီဒီယိုပေးပို့ခဲ့ကမြန်မာရေးစိတ်ဝင်စားတဲ့ဂျပန်လူမျိုးတွေအပါအဝင်ဂျပန်ရောက်မြန်မာနိုင်ငံသား၄၀၀နီးပါးပါဝင်ဆင်နွှဲခဲ့ကြပါတယ်ပွဲတော်မှာမြန်မာရိုးရာစားစာတွေအပြင်ຫນွေဦးတွန်လှရေးအမှတ်တရ၄၀၁၀စိုင်တွေခင်းချင်းပြတ်တာရောင်းချကြပြီးပွဲတော်ကရရှိမဲ့ဂျိုးမြတ်အားလုံးကိုမြို့သားညီညွတ်ရေးဆိုရအန်ယူဂျီထံပေးပို့လှူဒန်းမယ်လို့ပွဲတော်
ဒီနေ့ကျွန်တော်တို့ရဲ့ပြည်သူ့ရဲ့ဒီမိုကရေစီရေးထောက်ခံနေတာမျိုးကိုရဲ့တခန့်ရပြဆက်ကိုလည်းဂျပန်ရောက်မြန်မာလူငယ်တွေကတင်ဆက်ပြသခဲ့ပါတယ်ရှင် ဆိုရလက်ထက်တလျှောက်လုံးရက်တန့်ထားတဲ့ပြည်ရန်ကုန်ယထာခီစဉ်ကိုဒီဇင်ဘာလ21ရက်နေ့မှာပြန်ပြေးဆွဲမယ်လို့တည်ရပါတယ်ဒီသတင်းကိုကိုမင်းညိုကပေးပို့ထားပါတယ်ရှင်ကိုဗစ်ကာလနဲ့စစ်တပ်အာဏာသိမ်းကြတဲ့ကစီးသူမရှိတော့တာကြောင့်ကာလအတော်ကြာရက်တန့်ထားတဲ့ပြည်ရန်ကုန်အမြန်အထောက်ကိုဒီဇင်ဘာလ21ရက်နေ့ကစပြီးအများပြည်သူတက်တာလွယ်ကူစေရေးအတွက်ဆိုပြီးပြန်လဲပြေးဆွဲသွားမ
सिकाउसी टदारे लाइक बालागा तुरो लोजोंगे को अचाऊं जाबी पिदुरे को अनाइंचनारे मलो पोने पिदुरे अत लोजोंगे को कावे पिबुरो लो अमेलो पिदुरियाँ का अकुलो विवमारे लापाम यह तो चला रहे खामा तुरो जनिस ने बुआ सावे नहीं रचीले टीटर मोलो लंखी द्वारा एक इशारे को तो मुझे मने तुम पियो में हानु रचीले टीटर तुम पियो विसने में पिदुरे बोरो चनरोगा अब ये मिल जा रहा मशीब अटामें तो खुशी जागा मीठा वो तीन ने पिदुरे बोमा टी मीठा वो नए ने मकावे ने यथा वो नए मकावे ने सिकांग सिटा दारी गा बा वहीं आप बिजो चनरो शाफ़ या म्यूरे नए टेप यूज़ ना म्यूरे अंडी होटे आला लो चनरो अला वो सीने शाफ़ ये लम्बे से टेप के साथ म्यूरे में पिए आऊं तब पितूरे लोग जो ये को टाऊं ये बुगा रो ठी ये ठाको टाऊं यो बी पीस वाले से कौन सी का टाऊं खाया माप चे बार तुरो का पितूरे को सीधना ठा रात है मेरा विनय ने सीडीएम लो ठा जमा तुरो ये ने आप याने ले पे पुने तुरो लबास जीरे साचा मो लो साबो अटवे लो डालो लुंगे टी आउ का अकुलो विवे मारे ये ठाको प्यान ठा डाले तुरो आ तुरो लो लो टे सुरे तबो बे तुरो आ डी ई आओ ओ पिदुरे ओ सीरना सुराठे तुरुए ठाउपु याने या पुमु लुएकु म्यासन आउं ये पीरे खामा तुरुए ओ लबासी रे साबो छाउं लुबे तुरु लुटे लुबे युसारे पफोले सुरुशें दिनियामा ओ अगु ये ठारे पोप्या ठारे ठे मारो ठाउंकु या गाजे जेप ठामे मैं डगे मा ली ठाउं ऐ तुरु अलम्यो शीरे पी अठटान सुरुशें ने शिट ठाउं नुम्यो अलम्यो तीदी शी बीदा तो लम्बे वे दिया मलु ऐ ये ठाबुरा यो याव पी सुराने सितारे या अठोकु लाते पी बिलुशें बस है पी लाइ में तो लम्बा ये लो अलग म्यूटेंस ही बोल रहा हूँ ऐसे यार तो मलूरे अनेक हम यूपन हो ठहर पाले तो लोग जरूर लपास ही रे साबो छांग तो जरूर अलग यूसा बोल लूटे यहाँ म्यूबे लोग चनोर और यूसा रे तो जरूर जरूर लो लो में चनोर वाले कोलो से आई जाओ โอ้กูเลิกตึกตั้วบ่ไปลูกอัดเดลูกไปอกูกิษาเนี่ยปะทะบีมีเยทาฐานะก็ซีนุ่งนี่ก็อุเด้งสิงสู้ก็เล็ดแทกเรก็ตําแม่ทาเรซีนุ่งอันใดแม้เบเกนลงจงอีอะตั่วก็ตําโรบะก็ก็ยะทายะแท้พั่วฤกะบาไล่ปาบีตาวินอยู่ทาบาเรเปลี่ยนถั่วยะเรยีเวจะก็ยะทาก็อเมเรถั่วหนีดาไปเลยกูพี่จ่องเป้ทายะราชีเกเรซีเดียนจ่องไม่ถั่วไหนนาฤชีเกเรอกูเปลี่ยนถั่วไหนเนี่ยยะทาฤเปลี่ยนถั่วหนีบาเร
यथा ठाना गा वही ठाना रे माजो अशो म्याजो प्याने रे ठाना रखूगा अच्छे गान पी दूरे खी द्वालाए असें पी जीबू ने कौजी रे जे तताने सीजे नया यथा ठाना गा अशो खान पी स्वे निरा खे ससे बाबेलू डी बी बी गो अचाऊ चा पी बोबी फी सू गे बारे अगू प्यान ठो मै यथा गा यंगो गा ने नीले सट नाई मा ठो मा फी पी गा ने न्या कू नाई गुआ मा ठो मा बा လက်မှတ်ခရီကတော့ရိုးရိုးရန်1990ကျနေ့ရထားခုမောင်းကြီးရှင်းနိုင်ွယ်ဖြစ်ပါတယ်စာပို့ရထားကတော့အရင်ကတည်းကပုံမှန်ပြီးဆွေးနေခဲ့ပြီးပြောင်းလဲမှုမရှိပါဘူးကျွန်တော်မင်းညိုပါခင်ဗျာညီမနိုင်ငံမှာတရက်ချေကိုဗစ်-19အတည်ပြုလူနာအသစ်အယောက်250ဆုံးခဲ့ကြောင်းစစ်ကောင်စီကျန်းမာရေးဝန်ကြီးဌာနကဒီဇင်ဘာ2ရက်ညပိုင်းမှာထုတ်ပြန်ပါတယ် ဒီစစ်ဆေးမှုဟာအာဏာပိုင်ဆိုင်လှုပ်ရှားမှုစီရီအမ်မာပါဝင်နေကြတဲ့ဆေးရုံတွေတက်ခွဲစံသက်ခန်းတွေမပါဝင်ပဲဆေးရုံစုလောက်ခံတက်မလို့ဆေးရုံတွေအများစုမှာစံသက်စစ်ဆေးခဲ့ရာမို့ရောဂါကူးစက်မှုတိကျတဲ့ပမာဏအတိုင်းစကိုမသိနိုင်သေးပါဘူးဝန်ကြီးဌာနထုတ်ပြန်ချက်ထဲမှာတော့ပြီးခဲ့တဲ့24နှစ်အတွင်းတက်ခွဲနမူနာ 1539ခုကိုစစ်ဆေးခဲ့ရာမှာရောဂါကူးစက်မှုအသစ်အယောက်280တွေ့ရှိခဲ့ ယောဂကုသမှုအသစ်အယောက်240တွေ့ရှိခဲ့တာမို့ 42.1% COVID-19 ကပ်ကတချို့ရာတွေကိုပိတ်ပင်တားဆီးလို့ရကောင်းပေမဲ့လူတွေရဲ့ချစ်ခြင်းမြတ်တာကိုတော့တားဆီးလို့မရနိုင်ဘူးဆိုတာပီရူးနိုင်ငံလီမာမြို့မှာကျင်းပတဲ့ဂျီမင်္ဂလာဆောင်ပွဲကသက်သေပါပဲဂျန်နဝါရီ22ရာသီဥတုအုံဆန်ဆိုင်ရှိတဲ့စနေနေ့မှာဗီလာအက်ဆာဘာဒေါမြို့နယ်ထဲကကန်းချင်တစ်ခုဖြစ်တဲ့ဗနေရှားကန်းချင်နဲ့ဖာလိုဘန်ဂျိုကန်းချင်တို့မှာချစ်သူစုံတွဲပေါင်းများစွာဟာမင်္ဂလာဆောင
जमा ये सिस्टम हुगो कहीं उठा भी डाले छिपारे दूरता त्याग छिटे वाटर सिस्टम्स का चिलो छे न्यू मामिंगला सालाय रा जोशी आले का ब्रोमा में मेरो में भुआये मच्छी आले छियारे लोग जो वाले शिं डीबीबीयू में दंजाये में ना किशन आईटी ना सोया दरिंगो सुसीटिंस एपिकेरा वा आलोंगो जेसु जमारे शिं।